ຢູ່ດີບໍ່ວ່າດີ ກະສ້າງຄວາມວຸ່ນວາຍໃຫ້ປະເທດໄທອີກແລ້ວ. ແຮງງານລາວທີ່ເຂົ້າມາເຮັດງານໃນປະເທດໄທ ລ່າສຸດກາງບອກວ່າເຈີໄດ້ ເຈີໄດ້ຈ້າ. ກັບທັກທາຍສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ ທຸກຄົນຄະ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ. ທຸກຄົນຄະ ມື້ນີ້ອອນກໍມີເລື່ອງລາວທີ່ຈະມາເລົ່າສູ່ພີ່ໆ FC ຟັງ. ທຸກຄົນກໍອາດຈະຮູ້ແລ້ວ ຫຼືບາງຄົນກໍອາດຈະໄດ້ຮູ້ເນາະ. ຄືຊຶ່ງໜຶ່ງໃນນັ້ນເນາະ ກໍເປັນແຮງງານລາວ ກໍເປັນແຮງງານລາວ ອອນເອງກໍຍັງເປັນແຮງງານລາວ ແຕ່ວ່າຢາກໃຫ້ຄົນລາວດີໆ ຫຼາຍໆຄົນທີ່ເຂົາແບບມາເຮັດງານໃນປະເທດໄທ ທີ່ເຂົາປະພຶດຕົນດີເນາະ ບໍ່ຢາກໃຫ້ແບບເປັນແບບຢ່າງທີ່ບໍ່ດີເນາະ ຂອງຄົນລາວ ແບບເວົ້າງ່າຍຄືເສຍຊື່ສຽງທັງປະເທດເບິດເນາະ. ເມື່ອລ່າສຸດນະຄະທຸກຄົນຄະ ລ່າສຸດເນາະ ໄວລຸ້ນລາວກໍ ໂອ້ໂຫ ສົ່ງແບບ ແຄ່ແບບນັ້ນເລີຍທຸກຄົນ ຊົງຜອກຊົງຜົມ ບອກເລີຍວ່າງານນີ້ເນາະ ພີ່ເຕ ອະຊີວະ ກໍຄືແບບບໍ່ນິ່ງດູດາຍນະທຸກຄົນຄະ. ດຽວເຮົາໄປຮັບຊົມຮັບຟັງຄລິບພ້ອມໆກັນເລີຍຄ່ະ. ເຈີ 13 ອ່ະ ໄອ້ເหี้ຍ กูมาสองทีเลยไม่เจอส้นตีนมึงเลย เหี้ย ออกมาหน่อยดิ มึงจะมดหัวยืนดูทำเหี้ยอะไรฮะ โกรับสกายเจอได้ โบโซมาทองเว้ย มาดิ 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 โกอยู่ไหนโก มาหน่อยโก มาหน่อยโก โบโซมาทอง ทรงช่างครับ 109 109 เกมแม่เลย ไอ้เหี้ย มึงจะตาย นัดไม่นัด มึงวิ่งทำไมไอ้สัตว์ ເປັນຈັ່ງໃດກັນແດ່ຈ້າ ທຸກພີ່ໆ FC ຫຼັງຈາກໄດ້ຮັບຊົມຮັບຟັງແລ້ວເນາະ. ສຳລັບຄວາມຄິດອອນເອງນະ ອອນບອກເລີຍວ່າ ເຈົ້າຈະມີເລື່ອງກັບໃຜກໍແລ້ວແຕ່ເນາະ ເຈົ້າຈະມີເລື່ອງກັບໃຜກໍແລ້ວແຕ່ ແຕ່ບໍ່ຄວນໂພສຄລິບ ຫຼື ທ້າທາຍແບບນີ້. ເພາະວ່າຫຍັງ? ເພາະວ່າມັນຜິດກົດໝາຍ ມາຢູ່ບ້ານເມືອງເຂົາ ແລະ ສ້າງຄວາມວຸ່ນວາຍໃຫ້ບ້ານເມືອງເຂົາແບບນີ້ ມັນບໍ່ຄວນເລີຍນະ. ແລ້ວເຮັດໃຫ້ຫຼາຍໆຄົນມອງຄົນລາວຜິດໄປ. ແມ່ນຢູ່ດອກວ່າຄົນໄທເຂົາແຍກແຍະເປັນ ແຕ່ຢ່າງໜຶ່ງກໍບໍ່ຢາກໃຫ້ສ້າງຄວາມວຸ່ນວາຍໃຫ້ປະເທດໄທ ປະເທດທີ່ເຮົາມາທຳມາຫາກິນນະທຸກຄົນເນາະ. ອອນເອງອະ ບອກໄວ້ເລີຍວ່າ ຜູ້ໃດກໍແລ້ວແຕ່ເຮັດຫຍັງທີ່ຜິດ ຫຼືຫຍັງກໍແລ້ວແຕ່ເນາະ ເຮົາກໍພະຍາຍາມບອກວ່າ ເອີຍ ອັນນີ້ມັນແມ່ນປະເທດໄທໃດ໋ ບໍ່ແມ່ນຢູ່ລາວເຮົາ ບໍ່ແມ່ນຊິ ເອີຍ ສ້າງຄວາມວຸ່ນວາຍຈັ່ງຊັ້ນຈັ່ງຊີ້ເນາະ. ຄັນຢາກເຮັດ ເຈົ້າຈະໄປເຮັດຢູ່ບ້ານເຈົ້າຊະເນາະ ບໍ່ຕ້ອງມາສ້າງຄວາມວຸ່ນວາຍໃຫ້ທີ່ທຳມາຫາກິນຂອງແຮງງານລາວ ທີ່ເຂົາແບບຕັ້ງອົກຕັ້ງໃຈມາເຮັດງານຈິງໆ. ຄືເລື່ອງນີ້ເນາະ ກໍຍັງບໍ່ຈົບເດ້ທຸກຄົນ ເຂົາກະ ແຕ່ບໍ່ຮູ້ດອກວ່າທ້າທາຍໃຜ ແຕ່ທີ່ແນ່ໆ ບອກໄວ້ເລີຍວ່າມັນຈະສ້າງຄວາມວຸ່ນວາຍໃຫ້ປະເທດໄທນັ້ນແຫຼະ ມັນເປັນສິ່ງທີ່ບໍ່ຄວນເລີຍເນາະທຸກຄົນ. ລ່າສຸດພີ່ເຕ ອະຊີວະ ເພິ່ນກໍບອກວ່າ ຄັ້ງນີ້ທ້າຄົນໄທດ້ວຍນະເນາະ ເພິ່ນບອກວ່າ ພວກເອັງກຳລັງທຳໃຫ້ຄົນລາວທີ່ດີ ແລະ ປະພຶດຕົນດີ ເດືອດຮ້ອນເສຍຊື່ສຽງໄປດ້ວຍ ວ່າແຕ່ໄມ່ຫິວແສງກັນແລ້ວເຫລອຄັບ ຕ່າງດ້າວທ້າທາຍຄົນໄທຂະໜາດນີ້ ໂບໂຊມ້າທອງຄືຄົນໄທນະຄັບ ຈະໃຫ້ພວກນີ້ມາທ້າທາຍຈະດີເຫລອ ຢ່າລືມໄປຊ່ວຍຄົນໄທ ມັ້ງນະ ພວກອວຍຕ່າງດ້າວ ອີ່ຫຍັງປະມານນີ້ເນາະທຸກຄົນ. ເພາະວ່າເລື່ອງແບບນີ້ບໍ່ຢາກໃຫ້ມີໃຜເກີດຂຶ້ນເນາະ ແຕ່ທີ່ແນ່ໆ ຖ້າບໍ່ມີປະເທດໄທຮັບເຈົ້າເຂົ້າມາທຳງານນະ ເຈົ້າກໍບໍ່ໄດ້ຈະມາເຮັດງານແບບນີ້ດອກນະທຸກຄົນຄະ. ລ່າສຸດກໍຄືແບບເຂົາກວດສອບຢ່າງເຄັ່ງຄັດແຫຼະເນາະ ບໍ່ວ່າຈະນັ່ງໃນແທັກຊີ ຫຼືວ່າຈະນັ່ງໃນໃສເນາະ ເຂົາກໍກວດສອບວ່າ ມີບັດບໍ່ ມີບັດຖືກຕ້ອງຕາມກົດໝາຍບໍ່ ເພາະ ນະ ປັດຈຸບັນນີ້ເນາະ ກໍຈະມີຄົນບໍ່ຖືກຕ້ອງຕາມກົດໝາຍກໍຫຼາຍຫັ້ນນະທຸກຄົນຄະ. ໄປບອກວ່າຊົງສອກຊົງຊ່າງ ໂອ້ ຊົງຊ່າງ ສຸດທ້າຍເຈົ້າຊິໄດ້ເມືອບ້ານເດີຈ້າ ບອກໄວ້ເລີຍເນາະ. ເຕືອນຄົນລາວຫຼາຍໆຄົນ ຢ່າເຮັດແບບນີ້ເດັດຂາດ ເພາະວ່າເຮົາມາຢູ່ປະເທດໄທ ເຮົາມາຫາເງິນ ບໍ່ຕ້ອງມາສ້າງຄວາມວຸ່ນວາຍ ບໍ່ຕ້ອງມາອັດຄອກອັດຄລິບ ທ້າທາຍກັນອີ່ຫຍັງກໍແລ້ວແຕ່ເນາະ. ເຈົ້າໄປເຮັດຢູ່ລາວຢູ່ບ້ານເຮົາຊະ ເຈົ້າຊິເຮັດຫຍັງກໍແລ້ວແຕ່ເນາະ ແຕ່ຢ່າມາສ້າງຄວາມວຸ່ນວາຍໃຫ້ປະເທດໄທ ເພາະວ່າຢູ່ປະເທດໄທກໍມີເລື່ອງລາວມາກມາຍກ່າຍກອງແລ້ວເນາະ. ຢ່າສ້າງຄວາມວຸ່ນວາຍ ຢ່າເຮັດໃຫ້ຄົນລາວດີໆ ຕ້ອງ ເວົ້າງ່າຍຄືປາຕົວດຽວເນົ່າເບິດກະຂອງແຫຼະທຸກຄົນຄະ. ບໍ່ຄວນເຮັດເດັດຂາດເດີຈ້າ ຜູ້ໃດຄົນລາວທີ່ເບິ່ງອອນເນາະ ບໍ່ຢາກໃຫ້ເຮັດ ບໍ່ຢາກໃຫ້ມີພຶດຕິກຳແບບນີ້ ເພາະວ່າມັນເປັນສິ່ງທີ່ບໍ່ດີ ມັນສົ່ງຜົນບໍ່ດີຕໍ່ຄົນທີ່ມາເຮັດງານ ຕໍ່ຄົນທີ່ເຂົາປະພຶດ ຕົ້ນທີ່ດີໆເນາະ ເຂົາເຮັດງານຢູ່ກຸ່ມໝູ່ໆ ສຸດທ້າຍແລ້ວ ຈະເປັນຈັ່ງຊັ້ນ ໂອ້ຍ ຄົນບ້ານເຈົ້າຈັ່ງຊັ້ນຈັ່ງຊີ້ເນາະ ທຸກຄົນຄ່ະ. ບໍ່ຢາກໃຫ້ມີແບບນີ້ເນາະ. ເຄີຍເຫັນແຕ່ຄົນນັ້ນຄົນນີ້ເນາະ ເຂົາແບບທ້າທາຍຈັ່ງຊັ້ນຈັ່ງຊີ້ ອັນນີ້ ໂອ້ຍ ມາເຫັນຄົນບ້ານເຈົ້າຂອງ ຮູ້ສຶກແບບອັນນັ້ນຢູ່ໄດ໋ທຸກຄົນເນາະ ຮູ້ສຶກແບບ ອີ່ຫຍັງຄືຕ້ອງແບບ ຄືຕ້ອງມາສ້າງແບບນີ້ເນາະ ເພາະວ່າເຮົາກະຄົນລາວ ໃນຖານະຄົນລາວຄືກັນຫັ້ນນະ ເຮົາກະບໍ່ຢາກເຫັນເລີຍ ແລ້ວກະບໍ່ຢາກໃຫ້ເປັນເລີຍ ເພາະວ່າເຂົາຄົນທີ່ດີໆກະມີຫຼາຍ ຄົນທີ່ມາຫາເຮັດງານຢູ່ໃນປະເທດໄທກະມີຫຼາຍ ບໍ່ຢາກໃຫ້ເປັນເລີຍ. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ເນາະ ຈາກຄລິບນີ້ກະຢ່າລືມຄອມເມັນມາພູດຄຸຍກັນເດີຄ່ະ. ສຳລັບຄລິບນີ້ອອນເອງກະຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ຈ້າ. ພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ.